ክርክር። ገበይ ሰኔት ንሕረ መፋህመት ወዕረ። እብለ ሀጎዩ ዋላ ቀድሰቡ። ማውዝ ዲበ ዲነ ናውቲ ሃገርውኒ ሰምሰረት ሐዚ። ባዕላ ቀልባሪ ነበረ ኣታሊ። ስያሐት ሓዋላት ከሽከሽ ሊበል ማለት። ኣብ ዓገል ንታለ ሕሽመት ውሕዋት። ሕዳይ ወስማያት ዔማት ለውቀት ወሐያት። ዳዊ ወመጣዕም መጥረሕ ርዝቅ ዳይም። ኣስሙር ወጀኒቱ ረቢ ለርኤኒቱ። ሻማት ልብ ራሕመቱ ስራይ ግን ኣመቱ። ህጅብ ዋጣዕሚቶ ድጉም ወሓኳኪቶ። ረሳ ክርክር፣ ረሳ ክርክር፣ ረሳ ክርክር፣ ረሳ ክርክር፣ ረሳ ክርክር፣ ረሳ ክርክር፣ ረሳ ክርክር። ያላ በልዓፎ፣ መደደይነ መንገፎ። እዚ ህያ ሓፈሮት ኣቕብር ወፈተሾት ገናይዝ መጸት። ያርብ ተመጸት ሓይሰና። ሓላት ይኮነ ለበስ። ያርሃ፣ እዚ ህም ርኤካ? እሊ ስድ ለርኤናሁ ዓጃይብ ወመስተንክር። እትፈከር ዲብሌካ። ኣማንካ ትሕልቢ። እሊ ላተ ዓጃይብ ወመስተንክርቱ። ኣፍሽ ቀዲም ናይ እንደ ገብኣ፣ ከኣድዋም ልትሓፈር እግሉ፣ እሊ ላተ ኣክር ዘመንቱ ገዳምካ። ሕነ ዓመቶ፣ ሓፈሮት ኣድዋም ወፈተሾት ገናይዝ እዘሙ ምኑ፣ እበ ስምጡ እግል ንሕለፍ ኖስ ሻዕሊለት ተዓርገና። እሊ ሰብ ላኪን እተ ከብዱ እንደ እተው ገነፍል ወድዎ ጅን የህጽፎምኒ። ኖሶም ቃል ጀን ቶም ሕልብየ ጅን ኢልህጽፎም ኩሉ ረሱ። ሓጊግ ጅን ኢልህጽፎምኒ። ወሓር ለዓጭሞታት ወላ ዓፍሽ ልተ ኣድዋም ልትረከብ መንፈዓቱ ሚ ተዓመቶ። ሓተ መንፈዓት ኣለቡ ሕልብየ ምንኮር ወዓጃኢብ ቱሊ። ከረኣ ክልዓት ወትከክ እቲ ሓንቲ ኣድዋም ባሊ ኣርጸት ባልዓቱ ኢኮን እለ ኣዜማ ልሻቃል ሃላ ዓፍሽ ንወስ ኣዳም ጠወረ ምኑ ክሓድጎዩ ገዳምካ። እዝማ ምኑ። ላኪን ዓመቱ፣ ገለ ገለ ቅዱራን ወከዋጃ እተ ከብዱ ለአንጎጉ ትርእዮም። እሊ በስ ገለ መስጢር ርኤኪ ሀለ ዲቡ በስ። ሓተ ለቡ ገዳምካ። ስተሊ ሻይ ካልእ ስተ በስ። ሀለ ዲቡ ሀለ። ዳጀት ኢለይክ እንተ። ስተ ሕልብ የድሓን። ስምዓኒ ዘይ፣ ኣነ መለይ ሰኣል ሀለ እግሊ። እሊ ሰኣል ግል ሰኣላካ በስ ሓዝኒ። نعم يا حضرة شيخ السوق، لكن لا تقعم شو أو حد أبلانا زمن على بين قلقيس حد اللي يكشف. ሰኣልየ ሰኣል ምህም ቱ ያ መዓልም። ሰኣል ምህም ወቅት እንደሀብካው እብ ዋጅብ ክትብለሱ ተህለ እግልካ። ወቅት አልቤት። كويس ሰኒ ሚ ተሰኣልካ ሰኣልን። ከጠይብ ግል ሰኣለካ። ጃህዝ ኣለካ? ያ ረቢ ኮርዕ ምን የለ ናስ። ያ ከዱሉ ይሌኮ ሰኣለኒ ብላካ ሌኮ። خلاص። متأكد انت ዱሉ የሌካ? ኣነ ዛይድ ኣነ መለይ። ሰኣለኒ ምን ሀሌካ ሰኣለና ሰኣልከ ይኮኒ ሰኣል ናይ ጣለይም ሰያሒን ወጣዲት ሰያሒን መበል ሰኣልኮ። ሀርብቡ ምን ከብላካ ሌኮ። በስ መለይ ለሸቆልከ ምስላ ጻለይም ወላ ጻዲት ለናለ ሰያሓት። ኮፍ ኣለዎ፣ እንተ ኮፍ ኣለካ ዓፍያትካ ወገሌ። الحمد لله رب العالمين። ለሰኣል ሚቱ። ሰኣል የሰኣል ኮሆ ወበል ሸመ ረከብ ኮሆ ከለይኮ በስ ኣነ። ምስ ሰኣልከኒ፣ ምዶር ሰኣልከኒ። ሰኣልከኒ ዛቱ። ዛይድ። እንተ ለዛክራትካ ሓልጀት ከለይቶ ለመ ሰኣል ኮሆ ወበሊስ መ ራክበ ለይኮ በስ ኣነ። ሸይኮ ሱግ ይትተርጀግ። ኣነ ምትረሳዕኮ። ኮፎ ህለየከ ወሸቁል ኮፎ ህለ። ኣብ ኤልከኒ ምን እለ ወኬን ምስ ሰኣልከኒ። ምን ኮፎ ህሌካ ወዕበ ዓፍያትካ ለሰእሌካ፣ ያኒ ምን እሊ ሰኣል ለለዓበ ማሕዜካ። እሎ ኬን ለለዓበ ሰኣል ኣላ? ሸይኮ ሱግ ሚ ወዴኮ ካነ። ዓለየከ ለግል እሊ ሰኣል እሊ ግል ትስኣለኒ። ታክሲ እንደ ጠብዓትከ ምጣ ወኩንትራት ትብለኒ ከማን ይትከጅል። ለልብከ ለሕልው ጀላው ዛክራትከ ለሕልጅት ሌት እንታ። እሊ ሰኣል እሊ እተ ተለፎን መስኡልየት ዓልከ። ኣደ ህግጊት እንዴ ትወደና ኩንትራተ ታክሲ የብኒ እግል ጊስ ቱ በስ። ኖሱ ለሰኣል ለእሰአልኮካ እንተ ግትድፋዕ ትወጅበካ። ኢደፍዕን መለይ፣ ግስኮ እንተ ሽቁል ኣለብካ። يا أخي زايد، دقيقة يا أخي، قص يا أخي، استهدي بالله مالك يا زايد يا أخي. ሐር ሰኣል ጌዳን ኣለቡን ግትኣምር። ምን ኮፎ ህሌካ እስክ ሰኣል መለኬ ላኬን እተ ሕፍረት ልስእሉካቱ ምን አዘ ግትዳሎ እግሉ ብከ ወእብ ዋጅብ ግትብለሱ። ኩሉ ሰኣል ቱ ግትኣምር እብ ዋጅብ ግትብለሶ ብዲብካ። ኣነ ህዬ እግል ማሕዜኮከ መስለካ። ኢትሐዴኒ ወኢሐዴካን ሸከሱ። ላ፣ ላ፣ ገሰ፣ ገሰ። ገሰ ዛይድ يا أخي مالك يا أخي، دقيقة. ገሰ፣ ገሰ ጽናሕ። የዋለሎ ድጌ ለዳምር ጸቅለልናሁ ገሮብ ለሓምል። የዋለሎ ወለት ድጌና ኣተንሲና እንጎሌ ህሌና። ኣተንሲና እክሰፍለና እታ መጽኤት ረቢ ልሓይሰና። ኣተንሲና እክሰፍለና እታ መጽኤት ረቢ ልሓይሰና። ኣተንሲና እክሰፍለና እታ መጽኤት ረቢ ልሓይሰና። የዋለሎ ወለት ድጌና ኣተንሲና እንጎሌ ህሌና። ኣሽ፣ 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 والله يا ኣርሃ፣ ኣርሃ፣ ናይስ። You are fun always. ፋሽን ወደ ኣመሓዳር እምበሌከ ዛሬ ልፍሁም ኣለቡ እታማ ሄለውስ ፈናን። ሄለውስ ፈናን። ሄለውስ። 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 ገሰ ደ خلاص፣ ገሰ። ገሰ خلاص። أيوة. أبشر. أنا را. أسألك. እንተ ሚቱ ለያም እሊ በይንከ መንጎሌከ ወአስቀማቀምከ ደሐን ሌከ በል። ኣና ሰፍለልኮ ወትፈከርኩ። ምርኤከ ከፈከርከ? እትሊ ተለፈዝዮን ለርኤክዎ አትፈክሬኒ። አድንያ ሐቴ እትሊ እግሪ መኸል ልቡሉ ዐድ አድዋም ወአቅብር እንደ ሐናፈለው ዐፈሽ እርጸጽ ጻበት ምኑ እሉ አፍገረው። እሊ ልእሉ ወደው በስ ምንኮር ቱ እብል ህሌኩ አነ ኖሼ። ከእንተ በለነ እለ ሐፊር ናይለ አሳር ለበስ መቅደረት ገብአለ እሉ ትብል ኢተሀለ መለ። አሳር ሚ ገብአለ አድዋም ወአቅብር ናይ ሰብ በዲር ቱ። አቅብር እምበል ሐፋር ገናይዝ ወጅን ምን ቀርቡ እለ ርኢት ኢኮን ወስሜት ኢኮን። አረ፣ አረ፣ አረ። ስዴና፣ እንተ መረ ድንጉር ወግረ ህሌከ እግል አስእለከ። ከፎ። መለሀይ፣ እሊ ርኢከ እግል መስጢር መንበረት ናይ ሰብ በዲር ገብእ ለሀላ በሐስ ቱ። አምር ህሌከ? መስጢር ወተእሪክ ናይ ሰብ በዲር እት ዲብ አቅብር ቱ ለልትረከብ? አይወ፣ ዲብ መቃብሮም፣ ዲብ ድበኖም ወዲብ አሳሮም ልትረከብ። ወሐር ህሌነ እግል አስእለከ ቀደም ዜመ ገብእ ዐለ ሐዲስ ኢኮኒን፣ እግል መሰል ዲብ ዐድነ ርኤነ ምን ገብእ፣ ክም አዱሊስ፣ ቦያ፣ በለውከለው፣ ቀሓይቶ፣ ዲብ አስመረ፣ ዲብ አቁርደት ወለትፈናተ አካናት ወእትሊ ጀወርነ ርኤነ ምን ገብእ ከማን ዲብ ሱዳን፣ ከዲብ አሶብያ፣ ዲብ መስር ወኩሉ ድወል ዐለም ዲቡ ገብእ ለዐለ ቱ። እብ ፍንቱይ ላኪን ዲብ መስር ለህለ ለህረም ናይለ ፈርዑን ያክ አስክ እዘ ምስጢሩ ቤለውከ ብጸሕ የለን። ሐመድኮከ ሞላዬ፣ ረቢ እተ መጽአት ለሓይሰና። ሕነ አድዋም ሸይጣን ነዐውዝ ምኑ ከነሐልፍ ዐድና። እት ዲብ ኢኮን ዔማት ታሪክ ቱ እምብል የዐልናኒ። ከዘ አምር አሳር ሰብ በዲር ርኤከ ዔማት ታሪክ ወአምር ቱ። ስማዕ መለይ፣ ከዓፍሽ ብዲር ናይ አብዕቦታትና ወአቦታትና ርዝቅ ቱ ትብለኒ? ርዝቅ ምን ልብሉከ የኒ። ርዝቅ ከማን ቃል ርዝቅ ወቀሊል ለኢልትረከብ ቱ እግል አስእለከ። ያክ ለመታሕፍ ርኤካሁ ኩሉ ምኑ ምሉእ። አና እለ አሳር ወመትሐፍ ናይ ብዲር እብ ዕንቼ ርኢ ህዬ አነ ወኢአምሩ ከአፎ ቱ። አነ በዳመ ተሸርሖ እግልከ፣ ሐቴ አምዕል ዲቡ እንደ ነስአኮከ፣ እብ ሐቴ ሐቴ እብ ዕንከ ትርእዩ ቱ። እንተ ዝሉም ህሌከ አረ። ሀርግ ባታ። ኢትትአከር በስ። አይወ፣ አይወ፣ ኢንሻአላህ። አብሽር፣ አብሽር። ኢንሻአላህ፣ ኢንሻአላህ። ዛይድ ባርህ ገጹ ሰፍላልናከ ያ ዛይድ ያ አኺ፣ ሑድ በና ያ አኺ፣ ምን ኢትርኤና ያ አኺ። ሐር ሄኒ ኦሮ ርኤከ ሌከ ገልገላዩ ወፈታዩ ወመልህዩ። ሐቆ ልሰፍለል እለ ናይ ሼከ ሱግ ወደ በስ ከላማ ጾብ ታክሲ ትልስዕ። አነ ሄኒ ዐለይከ አላ እንተ ደአል ወእሊ ያንዲን ወሊታት ራስዕካው እንዲኮን አነ እግል ጋሪት ምህመት ሐዜከ ሌኮ። ሼከ ሱግ፣ ጀአል ተርጀገት ኢኮኒን ሰምዕ ሌከ። ወቀት አማን ወቀት ጀአል ፈናትዩ። ሐቴከ ወቅተ በ። እሊ ናይከ እብ ወቀት መልህያምከ ወአዳምከ መጠልሀይ ልቡሉ ሼከ ሱግ። ላ፣ ላ፣ ያ አኺ፣ አባዬ ብከ ልተልሀ ወልተርጀግ ያ አኺ፣ ዛይድ ምን ትገብእ ሌከ። አነ ለመውዱዕ እግል መሕዜከ ሌ መስለከ። ያ አኺ፣ እሎም ትጃር ወእሎም ሲያሒን እብ ዐፍሽ ናይ ዓዳት ለቀዲም ማራ ልትአየሶ ቤለው። እዚ እንተ ክምሰል እሊ እግል ልዛበ ለለሐዘ በስ እስክ የሼከ ሱግ ሐብሮ ዐለይከ። ያ ሰላም። ያኺ ያ ሼከ ሱግ ምን አወል መውዱዕ ክነቱ እንደ ቤልከ ኢተመጠነ እግል ምሳክት ለውለዋት ደብጥ ዐልከ። አተ እግለ ስእለከ ዐፍሽ ቀዲም እብ ሐድ ለሐዱ። ላኪን ለዐፍሽ ሚ ቱ ተ ለምሽክለት። ፍደት ናይ አቦትከ ሐቴ ጸብሐትከ ይትምጠነ፣ እግለ ተአድበት ሐድ ሌከ። ፍደት ናይ አቦትከ ወናይ አቦቼ ለጽናሕ እግልከ ህቱመ ሀለ ምን ገብእ እኩብ ክሉ ባለክ። ምዕል ኢልሐግል። አዘ ላኪን ኦሮት ነፈር ዐረብየት፣ ያኒ ናይ ዐቢ ዕቡት ነብር ለዐለት ዐረብየት ገዲመ ናይ ዘበን እስክት እለ እግል ለአዝበል ሐዘ ሀለ። አይዋ። ግሩም። ንክሰብ ምኑ። ዐረብየት ገዲመት። ያ ሰላም ያኺ፣ ያ ሰላም። ስምዐኒ፣ ዐረብየት ለሞዴለ ሚ ቱ ወሚ ቱ ጅንሰ? ያኺ ዐረብየት ሞዴል ገዲም ናይ ዘበን ጥልያን ተብለከ ሌከ ናይ ዐቢ ዕቡታቱ ሚለቼንቶ ተ ለዐረብየት። ሚለቼንቶ እብ ሐድ ለሐድ ዋል። አየ ህሌት ለዐረብየት? ያኺ፣ ያኺ፣ ያ ዛይድ። አናመ እሊ ምን ስኤኮትካቱ ለእብ ዐረብየት እብ ታክሲ ትስዕ ምጽአኒ ቤለከ። አዜ እንተ በስ ለልዛበ አምጽእ እንዲኮኒ ናይካተ ብከ። ሐር ሼከ ሱግ ሑከ ያኺ በይኑ ኢበልዕ፣ በልዕ ወላ በልዕ ኢልሓድዕ እግል በይኑ ልታ። ግሩም፣ ግሩም መለ በርናምጅ አደሰነ እግል አስእለከ። ከረ እለን ሴቼንቶ፣ ሚለቼንቶ፣ ቼንቲቬንቲካትሮ፣ ከረ 850፣ ከረ እለን ቮልግስ ገለ ልቡለን ለገብለት መስል ርኤካ፣ ለህን እብ ሐድ ለሐድ ወነ ነግለስ ወስዕረን ምድር ይሀለ ወዲብ ሰማዕ ነግለስ እለክ። ያኸ ለፈናን ዛቱ ይሰምዐካ፣ ያኸ ሰይቼንቶ፣ ሰይቼንቶ፣ ንጊስ ከምሽጣቶ ገለ ልብለና ሰምዐካ። ሰምዐኮ። ያኸ አናማ እሊ ምን ስኤኮትካ ትለአምጻእኮ ከወትሃጌኮከ ያኸ እዛ ዐሌከ ላ። ሰርጎ እማት ከረ ፍደት ወቀሰብ ወጽዋር ናይ አበው ከረ ሰይፍ ወኮናት ወገለብ ወሰወትል ወእሉ ለመስል ያኒ ሓጀት ገዲም ርኤካ ሰኒ መጥሉብ ቱ። ኬፍ መለ አነ ወእንተ ሐቴ ሕነ በስ አናመ ክና አና ነግለ እስእለክ። አቲ እለ ፍክረት ሰኔት አነ ነግለ እስእለክ። እለ ዐፍሽ ለቀዲም መለ እምበል ዐረባትመ ለሐዱ ከረ ምን መስለከ ከረ ረዋዲ ወከረ ካሜራት፣ ለካሜራት ርኤከ ለኮኒከ ወኮዳክ ትሰውር ዐለው በሸጋጣት ርኤከው ከረሁ ወከረ ለመክወት ለናይለ እሳት የመለቡ ዐፍሽ ናይ ሰነት እስክት መለ ርኤከ ምን ገብእ በስ አምጡልኝ ማል ሐዱ ቤለ። በስ መለይ እት ገበይከ እዜመ እለ ሓጃት ለዐፍሽ ለናይ ዓዳት ለቀዲም ርኤከ ምን ገብእ ለቀጥ በስ ኩሉ ኩሉ ይትሕደግ። ክሉስ ቱ ክሉስ መለይ አነ ገለ ስላክ እለ ምን ገብእ እንተ ብዐፍሽ ወአነ ብዘባይን ርኤከ ሕድ ነአክስብ ወምስል ንሽቄ። ሚናትና አደ ፈትሐት በል። እስከ ቺርስ ዐሌከ። አብሽር ያኺ፣ አብሽር። ብሰሐ ወልዓፍየ ያ ሼክ ሱጋ። መለይ ዜኬ። እሊ ዳገሾት ናይ ቀራይር ኢኮን። ለመስጢር ግሊ ልደገሽ ምን አነ ክማ ለቀራይር ወዲ ህሌና። ኩሉ ኩሉ ፍንጌ ወፍንጌከ እግል ልትበህል እግሉ። ብዛት እሎም ለናይለ መታሕፍ ዕማል ለናይለ አሳር ሰብ ቅድረት ርኤካ እግል ለአምሮ ለቦም። ክሉስ ቱ ክሉስ መለይ አብሽርከ በስ አነ ወእንተ ሚናትና አደ ፈትሐት በል። አላ፣ ወሀከጀ ለኬዘራን። እለ ኬዘራን መልሀይተ ናይ አማን፣ እምበሌሀ ጀህ ለቡ ለገናዳል። ቀደምከ ታይን ግሊት ተዐንቀፍ እብ እበን፣ ሰርጎ እዴተ ሐር ወቀደም ተሐንጥል፣ ወመለሀይተ እግል በዐለ ተታጅኩም እምበይን። እለ ኬዘራን መልሀይተ ናይ አማን፣ ወእለ ኬዘራን መልሀይተ ናይ አማን። ዐጀብ፣ ዐጀብ፣ ዐጀብ። መልሀይ። መርሐባ። ዮም በል በህል ቀዳምያም ፋቃትከ ከበስ ኔኖክ እብ ትልተሉ ሕላይ ተብል ጻብሕ ህሌከ። መርሐባ ቢበ፣ መርሐባ ቡበስ ሕነ ዮመተ ኬዘራና ሌጠ እግለ ነሐል ህሌና። ኬዘራና እለ ነሐል ህሌና። ሐረር ኤከ አድም ሕዌ። እሊ እደ ለበትራይ ይብለከ ሌኮ ለሞረ አለቡ። ምኑ አከ አለቡ ኩሉ ረሱ። ሐሬ ኬዘራን በስ ያኒ እግል እደ ናይ ኦሮት እናስ ሰርጎሃ ሌጣታ። ሰርጎሃታ። አወል ተቀድምት ላቱ በስ ገባይካ ህሌን። ምናተ እትሊ መደት ጎና ወእትሊ መደይን ርፋዕ ሞራ በስ ያርሀዳ ጣምጣም ይወዳ። ወኖሱ መረዊማ ለአራፍዕ መሓገዝ ይሃላ እቱ ለበለድ። እሊ ለበለብል ለዐባዩ ወለመረዊ ለአክሻሽ ወለሰነንፍ ወሊታት እሉ በል እንዲኮን ሬከ አድም ሑዬ። እለ ኬዘራን በስ ያኒ ግርመታ ወጀላል ሌጠ። ግርመታ ወጀላል። እሊ መረዊ ለዐባይ ሉሉ እምብል ጸንሐነ። እት አማክን ዓመ ኖሱ እብለከ ሌኮ ከረ መሕከመት ወመካትብ ወመራክዝ ናይ ቦሊስ ክሽቡ ማጣከ ምን ገብእ በስ ይበ ኬን ክረ እብሎ ምን ከልብሉከ ይአቱከ እብ ከደን ከርዩከ ጠጢ። ታተ በስ። ሰሮም ገሌ ኖስ ሪሆም ሌከ መለይ። አዮ። እተ መወሰላት እንደላ ዐርጎቡ። ከሰባ ዐረባት ወላ ተካሲ ሓለቶም ይትበል ግዛዞም ኢሳበር ክሬፍ ትወዱ። ውሊመ አዳም ወረ ክል ቦጭ ምኑ ከልት ልብል። በስ ተዓብ ጋረ መረውላቱ። እሊ መረውል ዐባይ ከረ ስነፈት ወሰከሮፍ ወአክሻሽ ወሊታት እተ ሱግ ምን ተእዙም ምኑመ እኩይ ኢኮን አድም። አማ እተ ከደን ላኪን ምን አው ናይ ከደን ሕጌቱ ወገለብቱ። አማነ ሌከ ባቢ። እተ ሱግ ላኪን ክመ እለ ትቤ ብዙሕ ጀላል አለቡ። ብዙሕ ጀላል አለቡ። ላኪን እብለከ ህሌኮ፣ ከረ እለ ኬዘራን ሽዕልት በስ ያኒ ግርመት ተ ወዓዳት። ወግርመት ወዓዳት ሄኒ እግል ልትሐፈዝ ሀለ እሉ። ወሐረ ኖሱ እብለከ ህሌኮ ለዐባዩ ወለሰብለ ገዝ፣ እምበል እለ ኬዘራን፣ እምበል እለ ኬዘራን በስ ሰኒ ጀላል አለቦም እምስል። አነ ህዬ መለይ፣ እንተ ግድም ወሰኔት በለው እኪት። እለ ሞራ ለትደሌከ እተ እዴ ላምዳይ አነ ወእት ቤቼመ አለብዬተ። ከበስ እብለ እዴከ በትራይት እበ ያዕኒ ለዐል ወአስሐት ትብል። በስ እላ ትበባላ ዲኮን አነ በስ እላ ህሌኩ። ምን ትብል መለይ? እንተ ከመ ዜድ ናይለ መረዊ ውሊታት ለጽናሐነ ይባ። ሰይፍ ወክርባጅ ወክምር ጽዋር ናይ አባውከ ወዐፍሾም ገሌ። እተ ቤት ሑድ ብዙሕ ሚ ብከ እንተ እተ ቤትከ ምኑ? እለ አነ በስ ሐበት አለብዬ መለይ። አወል ሰይፍ ናይ አብዕብና፣ አላ የርሐሙ ዋልዳይነ ዋርሱ ነብር ዐለ። አይዋ። ወምን ዋልዳይናመ ብክራ ቤት ትወርሰዩ። ጀሚል። ወአነ ህዬ እብ ኖሼ ናይቱ እንደ ቤት ዐንቀልኮ እግሉ ኢዛቤኮ። በስ፣ ኢተሐሰርከ። ኢተሐሰርከ። በስ፣ ክእል በስ ሕመቅናቱ። ሕመቅናቱ። ምን አቡከ ምን ወርስ ገበይ ረቢ። ወኢወረስካመ ምን ገብእ ርኤከ አድም ኖስከ እግል ትዛበዩ ሰኒቱ። ሰኒቱ። አልማ ዕንዱ ማዲ ማ ዕንዱ ሓድር ልብሎ። ዓዳትከ ሐፊዝ ህዬ እግል ርሑ ኖሱ ሐዳረቱ። በስ ለአማን ህታታ ሰኒ ሌከ። ኖስ እዝሊ ሰብእነ ለዐበይት ምን ትርእዮም። አየ። ህቶም ወለ ከዋጀ ለአብያቶም ዶል ተአቴ። አወል እብ አወል ርኤከ እሊ ለእግርበት ወለ ዓፉሽ ናይ ዓዳቶም ለገዲም ወስወር ነአቦም አብዕባታቶም ትከበተከ። አየ ወላሂ። ወለቤት ለሀይአተ ክትር ገርብ ርኤከ እግል ዓፍየ ብጠሮ ትብል። እሊ ልባስ ናይ አባውነ ርኤከ፣ ኩሉ ያዕኒ ምን ልባሱ፣ እስእኑ፣ ጽዋሩ፣ አስዩፉ፣ ሰወትሉ፣ ጅረዱ፣ አክዋሩ፣ አክለቱ ወነፌታቱ ምን ሐፍዙ ያዕኒ ታሪክከ ዐቂብቱ። ሰምዐነ ህሌከ? ወምን ኩሉ ህዬ እግለ አጅያል እብ አዘ ልትወለዶ ለህለው መን ከምሰልቶም ለልሐብሮም ህቱቱ። በስ ለአማን ህታታ። ለአግማም ለሐዲስ ዛቱ እንዴ ኢልትዕብ ምነ አብያቱ ወዳርሰ ዐለ። አይወ። ኖስ አዘ መለይ። እሎም ምሔርባትና ለተሰውረ ሻረከው ምን ገብኦም። አይወ። ወእሊ ውላዳትና ለሕዱድ ለአስበተ ወእሊ ለዐቅብ ሀላ። አይወ። ምነ ክፉፎም ለግሩም ወለ ጽዋሮም። አይወ። ወምነ በለሊቶም ለትውውይ። ገሌታይ እግል ዝክረት ዲብ ቤቱ ለካሪ ወሳቅል ልትረከብ ትብል። ዓመተን ርኤከ ምን ገብእ፣ ክል ረእሱ አለቡ ንሰምዐነ ሌከ አድም፣ ላኪን ኦሮት ክልኦት እዩሳም ህዬ ኢልትሐገሎ፣ ኢልትሐገሎ። ኖሱ እሊ ያዕኒ ለዐፍሽ ናይለ ታሪክ ወዓዳት ወህውየትነ እሊ ኩሉ እተ ቤት ወእተ ደዋይሕ ትረከበ ምን ገብእ፣ ወእቱ ትወጀደክ ሀለ ምን ገብእ፣ መድረሰቱ እግል ርሑ ኖሱ ቱ። መድረሰቱ እግል አጅያል። ላኪን ለመትአያስ ያዕኒ እግል ለህለ ሀለሉ። ለመትአያስ። በስ ህታተ ላ። አይወ። አበይ ረቢ። ያ ሰላም። ስምዐና ረሀዋ ገባይል ለአክያራት ለዓይር ወፈርር አነ ዮመተ የሚን ብላሂ። ያኼ ከበር በስ እግልከ ለልአከስብ እሉ እምጾ እግልከ ህሌኮ። እንተ መለህየ ወገልገላየ ወፈታየ ወበዐል ጎማቼ ሰበት እንተ ሰልፍ እግልከ እግል አክስብ ፈትየኮ አርሃ። መልሀይ ጃርብ ጋልብ ቱ ቤለ። እንተ ወዛይድ ወድሕቼ አነ የእምነኩም ሽቅልኩም ሽቅል በገሚንዶታት። አዘ ላቱ እመን ወድመን እብለካ ህሌኮ። አዜ እለ መረት እለ በስ ሸር ሓስድ ልክልአና እንዲኮኒ። እለ ፍክረት እለ እብለካ ህሌኮ ወዴከ ምን ገብእ። ለእለ ትተምኔ ምን ተጃረት ወለ እለ ትሸናህ እሲት እግል ትህዴቱ እብ ረቢከ እመን። ህዳይ ትቤ? ህዳይ? ከህዳይ ለትመጽእ ፍክረት ሚ ተ? ሚ ትመስለካ? እሊ ዐፍሽ ናይ ዓዳት ንዋት ናይ በዲር፣ ናይ አብዕቦታትካ ወናይ አበውካ ቀዲም ንዋት፣ ያዕኒ ሀለ ምን ገብእ ኩሉ በስ እብ ዐውል ቃሊ ልትሐዘ ሀለ። እንደ ነስአካሁ ዲቤ ሼከ ሱግ አምጽኦ ወበስ አነ እዘብዮ እግልከ። ወከረሚ ለመስል ቱ። ከረሚ ለመስል ከራ ሰይፍ ወሶተል ወገለብ ወኮናት ወሰርጎ ናይ እማት ለቀዲም ሀለ ምን ገብእ በስ እብለካ ሰኒ መጥሉብ ሀለ በስ። እሉ እለ ሕዜ ወአምጽኦ እግልዬ። ከረ እሊ ላቱ ኢልትሐገኒ፣ ላኪን አነ ግሩሸ ሙገደም ደፍዑኒ። አብሽር ጠዋሊ ክም አዝቤና ሙባሸረተን እግል ነድፈዐካ ቱ። ክም አዝቤና ኢኮን፣ አሰልፍ ግሩሸ ትለደ ሙገደም። በስ እንተ እሊ ዐፍሽ በስ ሕዘዮ ከአምጽኦ እንዲኮኒ፣ በስ እግል ነድፈዐካ ቱ አብሽርከ። ጠዋሊ እግል ትትሀዴ ቱት ማሹራ፣ እማ ሳምዐት ይሌት አስኡላ። እግል ትትሀዴ ቱት ማሹራ፣ እማ ሳምዐት ይሌት አስኡላ። እት ህዴት በስ። እግል ህዴት። ወተ ሼከ ሱቅ ጥጡብ አከድካ። ካለ። አይዋ። ስተ፣ ስተ ይበስ፣ ስተ። ጠዋሊ። ኣረ ዓፍሽ ለሓፍሮ ከለኣማጸ ሌጠ። መርሐባ ወለት ዑስማን። ቤለካ ብሕሴን። ምግል ቲበሊ ተሐዚ ህሌኪ ምሕሲ? ኣነ እትፈከር ህሌኩ። እት ሚ ትትፈከሪ ህሌኪ? ደውለት ምን ደውለት ሰርቅ አብ ሕሴን። ጀለ ጀላልከ ሞላይ። ኖሱ እተ ሰርቅ አብ ሕሴን ወእተ ዘማቴ። ለደውለት ያኒ ዲብ ደውለት ተአከ ማሚ። ላኪን ለስርቅ ወለዝምት እንቲ ያኒ እት ሚ አምጻእክዮ ምግል ቲበሊ ተሐዚ ህሌኪ? እትሊ ተለብዞን አብ ሕሴን። ፈረንሳ ዛምተቱ ለዐለት አሳር ብሌሱ ትበህለት ከበልሰቱ። ወብሪጣንያመ ህዬኒ ምን ኢትዮጵያ ዛምተቱ ለዐለት በልሰቱ እት ልብሎ ሰምዐኮ። ክብ ከፎ ሰርቀዉ እብል ህሌኮ። ጀለ ጀላልከ ሞላይ ዮም ላቱ እተ ተለፍዝዮን ትበይ። አይ አብላ በስ ዮም ላቱ በስ ተለፍዝዮን አውቄኪ ለምኒሕ ወሊታት ምኑ እንደ ደምኪ። እሊ ኸበር ሙፊዱ ለታብዐኪ በስ ዮም ላቱ ምሕሲ። አዳ ስምዒኒ። ሁተን አወል እለን ድወለ ኦሮበ ርኤኪ ምሕሲ። እግለ እስትዕሙራተን ለዐለየ ድወል ኩሉ ታሪከን ወአክያረን ለሸርሕ ርዝቅ ምድረን ወመዓድነን ኩሉ ያኒ ዘምተያሁ። ወኖሱ ለእስትዕማር ርኢክዩ ምን ገብእ ምን አሳሱ ምሕሲ። አይወ። እሊታት እግል ልዝመት ቱ እምበል ለሀደፉ። እለ ብሪጣንያ፣ እለ እንግሊዝ። እንግሊዝ። አይወ። እሊ ተለፍሪካታት ወለሸሪካት ዲብለ ዐድነ ለዐለ ኩሉ እንደ ዘምተቱ አዝቤቶ ለአያም ረቢ ልትሓሰብ። ረቢ ልትሓሰብ። አዝቤቶ። ልላታ አብ ሕሴን ዝልምቱ። ሐቂቀት። እንደ ለርዝቅ ወለመዓድን ዲ እግል ልትናፈዐ ቡ እግል ልታጅራ ነስአያሁ። ለአሳር ላኪን አብ ሕሴን እግል ሚ ነስአያሁ? ክመ እለ ትበይ በስ ምሕሴን። አይወ። ዝልምቱ። ሐረ እለን ሚቱ መስለኪ ለድወል እግለን ለአስተዕምራ ለታሪከን ወስመን እግል ለአብድያ እንደ ቤለያ እበ ወድያሁ። ወሰሩ አሳር ህዬ ምሕሴን እብ ገበይ አዝናብ ወዜልመት ላቶም ውላድ ዐድ መስኡልየት ለኢረፍዑ እግል ተጃረት እንደ ቤለ ልዘቤ። ልዘቤ። አይወ። ላኪን ምሕሴን እለ ጌሰ ምን ገይስ እብለከ ህሌኩ ታሪክ ክሉ ረእሱ ኢበዴ ወኢልሰረቅ። ጀለ ጀላልከ ረቢ። ሓፈሮት ድማንማ ናይነ መስሉ ይዐልነ። አነ ላኪን አብ ሕሴን ፋኢደቱ ሰኒ ትፈሀመተኒ። አይወ። አማናቱ ለውዛረት ድፋዕ አብ ሕሴን እግል ዋርሳይ ድፋዕ አበዎም ሐዎም ወእማቶም ለአትሐዱሶም ቱ ወክም ደርሶ ምኑ ወድዎም ህለው አብ ሕሴን። ሐቂቀት። እለ ምስዳር ሰኔት ተ በስ። ሐቂቀት፣ ሐቂቀት እም ሕሴን። ታሪክ በያን ብልዐመል ቱ እሊ። ሐጠሮም ወመሰባሎም፣ ወቀዮም ወእስትሽሃዶም፣ ድፍዓቶም ወሰዋትሮም እብ ዕንቶም እት ልርኡ ደርሶ ምኑ ህለው። በያን ብልዐመል። ወምን ለዐል ኩሉ አብ ሕሴን ልእቱ ወአጥቀው ፍራስ አበዎም፣ ሐዎም፣ እማቶም ምን ቅሩብ እብ ደሚሮም ምስሎም ልትሃጀኮ ወወቀዮም ደርሶ። እለ ምስዳር እለ ህዬ እም ሕሴን ምስዳር ስርግልት ተ በስ። ወእግልናመ በስ ተትሐዜነ ህሌት። በስ ሕነ ያኒ ገድም ለእገር ወለሕቃቅ ህቱ ሰዴነ ምን ገብእ እም ሕሴን። በስ እንተለያ ወንተበዕ ሰኒ መስል እቻነ። ሰኒ መስል እቻለ። ሐረ ኖሱ ርኢክ እም ሕሴን። እሎም ለሸባባት ለውላድነ እሎም ለናእሽ ርኤኪ እተ ሕፍዘት ናይለ ታሪክ ወሓጠጦቱ። በስ ወላሂ እብለከ ህሌኮ ያኒ ምኒነ ህቶም ፈድቡ። ህቶም ፈድቡ። ምኒነ ወልዓል። ሐቂቀት። ህቶም ፈድቡ። ወህቱቱ ኖሱ ያኒ ለደሚርከ ረይሕ። ሰኒ፣ ሰኒ ደሚርከ ረይሕ። አደል ሸከ ሱግ እተየ እረክቡ። እግሉ እንደ እቤ ሳብዐ ወድመተ ዋዲ ህሌኩ። አና ግሩሽ ሙገደም ሀበኒ እግል ኢበሎት። የሀበኒ ምን ኢገብእ ህዬ ኢየአዘበድ ይበሉ። ገትከ አርሃ አላፍከ ንሰግልከ ወህደግልከ። ግልቲ ተዴቱት ማሹራ እማ ሳምዐት ይሌት ተስኡላ። ግልቲ ተዴቱት ማሹራ ወማ ሳምዐት ይሌት ተስኡላ። መርሐባ። ሀሌት አትያኸ፣ ሀሌት አትያኸ፣ ተዓወት፣ ተዓወት፣ ተዓወት። ኩሉ አላ፣ በስ እንትን ግሩሽ ሙገደም ድፈይ። ሓሉ፣ ያኸ ሕነ ኢኮን ለሰብ ለንዳቤ። አወል ዐፍሽ ልትርኤ ወልተመን፣ ሰምዐኒ ሌክ፣ ሐኮሁ ቱት ግሩሽ በጤ። አዲ ሕነ ምሽክለት ሉ በስ ዕርቡን ግን ሀበከ። አወል ለዐፍሽ ንርኤ፣ ሰልፍ ለዐፍሽ ንርኤነ። ለዐፍሽ። አወል እሊ ሰይፍ ዲብ መደት አትራክ ለሽቁይ ሰይፍ ገዲም ተ። ኸላስ፣ ኸላስ። ገረመት። ዲብ መደት አትራክ። አብሽር። ምን ለዐል 380 ሰነት ዋላ። ተማም። ያ ሰላም። እስከ። ብርዶ፣ ብርዶ። እስከ ሀበኒ። እዴኩም ይቅጣዕ። ሀበኒ። ብርዶ። ያ፣ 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 ያ። ሰይፍ ቱ ትብለካ በስ። ያ ሰይፍ ሳምዕ ተሳብከ ውድ። ቱ፣ ቱ፣ ቱ። ሰይፍ ቀሎ፣ ቀሎ ቱ፣ ቱ፣ በስ። خلاص። ሊኮን። خلاص፣ ቱ። ኣይዋ። እስከ። ኣይ። እለ ደዓፈት ናይ ስጋት። እለ ሸፍ ወሻላታ፣ እለ ምን እለ ዲበ ረእሱ። ኣይዋ። እለ ትከታ። እለ ሕጅርት። ኣይዋ። ወሊ መልክ ስጋት፣ ወሊ ኩሉ ዲብ መደት አትራክ ለሽቁ። ምትብል። አምራር ሌኩም ልሳ ኸይር ሀላ። እለ ሄኒ ልፋፍቱ እት አልፍ ግን። ኣይዋ። እሊመ ሄኒ ግሬጥ ረክብት እሊመ። ኣይዋ፣ ግሩም። እሊ ኩለ ሄኒ ዲብ መደት አትራክ ለሽቁይ ምን ለዓል 380 ሰነት ዋታ። ወቃሊት። አዘ ከም ተይቡን ዲብ። ሃሎ፣ ከም መረት ገለ ንስእለካ እቲያ። ግሩሽ ሕነ ኢኮን ንዳፍዕ ለሰብ ለልዳቡ ብዕዳም ቶም እብለካ ኣለኩ። ወተመነ ሄነ ደማንከ ክትሳዕም ረብ العالمين ወነአምን። ኦረ ወድሕትካ፣ ወኦረ ገልገላይካ። በስ ምሽክለት አለቡ፣ ላኪን መለ፣ ላ፣ ላ፣ هلا، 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 بسم الله በል። ሕሰብ፣ ሕሰብ፣ بسم الله، بسم الله። 20። 20። 2000 ታ። 2000። 2000። 2000። ወከለ፣ ተወከለ። ኣታ ስምዑኒ ሆ። እክል እንደ ለኢቀለ አሽፉገ ዲበ ለግሩሽ። እግር ሂዳ ሐዘለ። لا، لا، أبشر، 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 أبشر። ها؟ ተወከል፣ ተወከል፣ ተወከል። ግልቲ ታቤ ጡጥ ማሹራ ወተሳማት ተሱራ። ሀሎ፣ ሀሎ፣ መርሐባ፣ መርሐባ፣ ዳውድ ወድ አሸግር። ሐዳር ኮሌ ከዓድ በኪት ቱማሚ። አልሐምድልላህ፣ አልሐምድልላህ፣ ይበ ሰኔትኩም ሬና፣ ሰኔትኩም ሬና ዳውድ። መላይ አና አዘ ቤት ዳፈት ሕጀ ማትሌኮ፣ ወደሩረ ሐዜከሌኮ። አድም እንደ ነሳከ ቤትኩም ሕለፈ ኩቱ ጽንሑኒ፣ እቱ ግልምጸኩም ታዘ። ካ እንሻአላህ ኼር፣ ደሓን ቱማሚ ይባ፣ ደሓን ቱ እንሻአላህ። ኼር ትበስ ለህሌት ቤት ንርየ መለ። ሀያ ከማ መዓ ሰላማ፣ መርሐባ፣ መርሐባ፣ ኼር ትግባታ እንሻአላህ፣ ደሓን ቱ፣ መርሐባ። ነብሱቱ መለይ። መለይ አነ ሐተ ዳሊ የሌኮ። አድም እንደ ነሳከ ቤት እንደ ሐለፍኩም ጽንሑኒ ድሩሪ ቀረትኩም ዋድ ህሌኮ ወልብለና ሀለ። እሊ በስ አነ ዳል ህሌኮ በስ ወላ ይሻቀል ቡ። እሊ ርኤከ እግል ህዳይ እግለ ወልዱ ነጃት ወላ ተሐት ቃለ ለሐዘ ሀለ። ወአዘ ኬን ዐድ ከም ጌሳ ሀይባ ወከላ ሐዳር ትብላሙ ኣለኩ በስ እግለ ማጽ አለ። ጀለ ጀላልከ ቦላይ። አድም ሄ በስ ዶልዶል ተሕሊላት ናይከ ርኤከ። ዐጂብ ተዐጂብ። አነ ገድም ሕነ ኖሱ እለ ነጃት ሌላ ትብለ ሌከ ተራቀብና ገሴተነ። ዶልከ ኦሮት ዐደት ለሐዝያ ወገድም ረቢ ለትሙም በለንተ ረቢ ለትሙም ዲኮን ሕነ ላቱ ዶልከ ነጃት ስካብመ ካላትነ ይተለ እዚ። ለህሌት ሄ ምስሉ ህሌት አድም። አነ በስ ሕነ ናስ ሻፍግ መስል ሰበት ሀላ። ይጊሱ አጊድ ቤት ንጽንሖ እንታዲ ወህሌት ምስሉ ጸንሐና። ሆስ ከም ከም እና። ኣይወ ኒጊስ፣ ኒጊስ፣ ኒጊስ። ኒጊስ ወእንሻአላህ ረብና ይድሓን ወድዩ። አድም። መርሐባ። አነ በስ መለይ ሰዓይቡ የት አምደድነ በስ በስ። አሰላሙ ዐለይኩም። መርሐባ፣ መርሐባ። መርሐባ አቡ ዳውድ። መርሐባ ይባ። መርሐባ አቡ፣ መርሐባ አቡ፣ መርሐባ አቡ። መርሐባ፣ መርሐባ አቡ። አህለን ወሰህለን። መርሐባ፣ መርሐባ። ከይፍ አልሐምዱሊላህ። አልሐምዱሊላህ ይባ፣ አልሐምዱሊላህ። ማሻአላህ፣ ማሻአላህ፣ ሰኔትኩም ሬና፣ ሰኔትኩም ሬና ይባ፣ ሰኔትኩም ሬና። አልሐምዱሊላህ። ሚቱ ደሐን በሎ። ዋርሃ እንተ ሚቱ ዮመተ ያዕኒ ክመ ዴሮ ለጣብሶ ፈከን ሕስበተከ ይባ፣ ደሐን አለከ። ሐዳር፣ ዮም አነ ወእሊ አራሹ ውካም ህሌና። ጉልቱ ደጎትነ ማጻም ህሌና። ወልካቱ ይኮን። ምን ትረከበት? ማ ሐስላ? ማ ሻወከተኩም? አዑዙ ቢላሂ። ደሐንቱ። እለ አርሃ ሰይፍ ወድ ዐቢ፣ ሰይፍ ውርስ፣ ምን አበው ልትዋረስ ለዐላ፣ ወምን ዘመን ትርክት ልትዋረስ ለጸንሔና፣ ወሰርጎም እግል ልትዋረሱ እንደ ቤና ካርያሙ ለዐና፣ እሉ ዛመትላ። አይወ፣ ወእሱ ክምሰል ከረዩ ህዬ ተአከድና። ወአዜ አምጹ እለ ዐፍሽ እሊ ዐፍሽ ውርስ ቱ ወዐፍሽ ዋልዴን ቱ ዶል እምቤሉ፣ ኢረኤኮ ኢሰማዕኮ ቤለ። ወአዜ እትለ አነ እንደ ቀሰምክዎ፣ እትሊ ገጽኩም አምጹ እለ። ላ ሐውለ ወላ ቁወተ ኢላ ብላህ። ስብሓንላህ ቃድር። አዑዙ ቢላሂ ምን ሸይጣን ረጂም። አዑዙ ቢላሂ ምን ሸይጣን። ምን ትብል ሀሌከ ዳውድ? እለ ከፈት ገብእ ስብሓንላህ ቃድር። እንተ አርሃ እሊ ዳውድ ሑከ ልብሉ ሀላ አባን ትበልያ። ላ፣ ላ፣ አነ ሐተ ርእየ አነ ወሐተ ሳምዐ። ሐበት ዳሊል። ወላ ቁወተ። አርሃ፣ ረቢ ፍረ። እት ግራዩ ምን ቤት ነሳእከው። ወሻሁድ እለ ግለ ከማን። ስማዕ አርሃ፣ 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 የግናህ ንተለየ ህሌነ ኩሉ ረእሱ። እለ ዋድያ ህሌከ ምን ገብእ አባን ተሃጌ። ሕነ አባውከ ወሐውከ ሕነ ሐተ ለአምላከ ለቡ ሰማነ ህሌከ። እንተ አባን ኢተሃጌከ ወእንደ ሻኬኩም ከመሕከመት በጽሐኩም ምን ገብእ ላኪን እግል ትሒስከ ኢኮን ኩሉ ረእሱ። ምን አዜ እግል ነፍስከ አጥፌሕ አማን ተሃጌ እብለከ ህሌኮ አነ። አይወ። ወሐረ ምን ለአኬት ሄኒ፣ ኖሱ ማል ናይ ውርስ ሳርቀ አርሃ፣ እተ ስምዓትከ ሰነን ኢኮን፣ ወእግል ዋልዴንካመ ሰኒ ፋድሆም ኢሌከ። አዜ ናዋዳ ህሌከ ምን ገእ ኢተአትዕበነ፣ ነዓ እበ አማን እበ አምጽአነ ደሐን እየ። ወክሱሰን ሄኒ ዐፍሽ ቀዳምያም። ሕነ ያዕኒ ዐፍሽ ናይ ቀዳምያም ወአሳር ናይ በዲር እግል ልትአከብ ወእግል ኢልብደ ወእግል ልትሐፈዝ አዳም ለዐል ወተሐት ልብል። ወእንተ ሄኒ ያዕኒ እንደ ነስአካሁ ከሱግ እግል ተአዝብዮ ትገይስ። እለ ከፎ ትገብእ። ሐር ህዬ አርሃ ዐፍሽ ቀዳምያም አሳር ወታሪክ ሰበት ቱ፣ እግል ልትሐፈዝ ወእግል ልትአከብ ወጅቡ እግል ተአምሮ ለሀለ እግልከ። ሰኒ ሌከ ሐደ። ወዛቱ እሊ ሰይፍ እሊ እብ ውርስ ግሌ ባጽሕ ቱ። አና ቱ ወድ ብክሪ ኢኮን። ዐቢ እለ። ሐተ እብ ገበያት ዐቢ እለ። እልከ ወጅብ ወናይካቱ። ናይካቱ ሰኒ ህሌከ። ያው፣ አነ ረቢ ቀደረ ዲቤ። ሳምሑኒ። እለ ዐፍሽ ዓዳት ለቀዲም ናይለ በዲር፣ መረ ቃሊ ቱ ክም ቤለውኒ፣ እገለ ሐውዬ እብ አግሩሽ እግል ሀቦም ቱ ሰበት ሐዜኮ፣ እበ ወዴክዋ ወእግል ልዘበ ጋይስ ሀለ። ዕርቡን ነሰከቱ ወእዴማ እግል ልዘበ ጋይስ። ጀለ ጀላልከ ሞለ። እንደ አነ እንደ አዝቤኮ ከእግል እርታዕ ወሐሬ እግሎም እብ ግሩሽ እግል እፍደዮም። እሊ ድባቱ መሐምሕም ተዘበ ወትፈዴ። እለ አሳር ናይ ቀዳምያም ቱ እብለከ ህሌነ ሰምዐነ ህሌከ። እግል መን ሀብካሁ እንተ? ከረ ዛይድ ወድ ሕቼ ወሼከ ሱቅ አማማ። ሐውለ ወላ ቁወተ ኢላ ቢላህ። ሐዳር፣ ሐዳር፣ ሐዳር ገድም እሊ ሰይፍ ኢልትሀየፍ ገድም አተስል እቶ፣ አተስል እቶ ምርዳእና። ወረ አነ አምዕልከ ትጽለም ለጸላም አምዕሉ፣ እግል እሎም መቄመት ወዜምተት እሎም ሰለምካሁ ለዐፍሽ በልያ። እሎም ሰለምካሁ። አነ ዐፍሽ ዐድ ክምቱ የሰአልክዎም፣ ህቶም ሄነ ዐፍሽ ዐድ አምጽእና ቤሉኒ። ወኖስ አነ ፋኢደትመ ቡ እንዴ እግለ ዐፍሽ ለባሊ ቂመት ሃይቡ የዐልኮ። ህስ በል፣ ህስ። ሐውለ ወላ። ትም በል እብለከ ህሌኮ። አምዕልከ ትጽለም ለጸላም አምዕሉ፣ አፉከ ጽበጠ ዘይትትሃገ ዲብለ ኢትደውሸና። ሀሎ፣ መርሐበ። መርሐበ ሼከ ሱግ። ስማዕ ሼከ ሱግ። እለ ዐፍሽ ለማለ ለምን አርሀ ለነስአኩሙ አጊድ እብ አጊድ ሐተ ብሐተ እንተ ጀምዐኩሙ እንተ ወዛይድ እትለ የምጽአኩሙ ምን ገብእ፣ ሕነ ወእንቱም ጠዋሊ ዲብ ቃኑን እግል ኒጊስ ቱ። ሰምዐነ ህሌከ? አይወ። አይወ፣ ዐፍሽ ስሩቅ ቱ እብለከ ህሌኮ። ዐፍሽ ስሩቅ ቱ፣ ስሩቅ፣ ስሩቅ። ወክድ አለብናኒ። አጊድ በጊድ እትለ አካን ተመጽኦ እተ ቤቼ። ኩልነ ልኩም ንታከ ህሌነ። የለ አጊድኩም። አጊድ። ሰኒ ቴኮ። ባረከላ ፊክ ሐዳር። እንሻላ ይትሀየፋ። አልሐምዱ ምስል ምጽአቶም እግል ልትአከድ ቱ ዳውድ፣ ምስል ምጽአቶም እግል ልትአከድ ቱ። ያ ረቢ፣ እንሻላ። ጀለ ጀላልከ ሞለ። ትረአ ሌከ አድም። ሰይፍ እሊ መስል ያዕኒ ኮፈ ሱግ ልትከሪ። ሰይፍ እሊ ሰርጎ እንሰር ሀላ ዛቱ። ወለ በለቦም ቶም እሎም እንተ። ዱ ትሬስ። ትረአ ሌከ ለዘ ኩሉ ለዐፍሽ። ስምዐኒ መለይ ዳውድ። አይወ። ለዐፍሽ ኩሉ ሀላ፣ ጉንሖ እንተ ሰኒ፣ ሰኒ ረአዩ። ሰኒ ረአዩ። ሀላ፣ ሀላ፣ ህቱት በስ። ህቱት። ንቁስ አለቡ። አለቡ። ማሻአላ፣ አልሐምዱሊላህ። ሰናይ ለዐፍሽ ይትሀየፈ። አፈናይ ለዐፍሽ ይትሀየፈ። እንቱም ጸላም አምዕሎም። አምዕልኩም ትጽለም እንሻላ። እንቱም ወአርሃ ኩሉ ረእሱ ምን ቀዳሚትኩም ኢትደርሶኒ። ዐፍሽ ዓዳት ናይ ቀዳምያም ህዬ ናይ ኦሮት ወናይ ክልኦት እንደ ኢገብእ፣ ናይ ኩሉ ለምጅተማዕ ወናይ ደውለት ቱ፣ ወእግል ኩሉ ከስስ። ሳምዑነ ህሌኩም? እቱ ሀለ ለታሪክ። እንቱም ህዬ ወአከብኩሙ ወወሐፈዝኩሙ እንዲኮን፣ ታሪክ ናይ ምጅተማዕ ክም ሽፍተ እሉ ግተአብዱ ለሰኔት ተ። አዜ ያዕኒ እለ ወዴከ እንደ ወዴከ ትዕስ ኩሉ ረእሱ ይትነፍዕ እብለኩም ህሌኩ። ወእንቱም ህዬ ለመትኩመ። አምሐዳር፣ ሕነ አወል እሊ ሓሊ አርሃ ናይ ዐድ ክምቱ ወማል ዐድ ክምቱ የሰአሌና። አምጥእነ ቤና ወአምጣ ግና። እንዲኮን አና ናይ ሓሎታቸ ከፎ ወአትቤኩ አምሐዳር። ሰምዐኒ ሌከ? ወሐረ ሂኒ ዓዳትና ወአሱር ናይ ቀዳምያም ሂኒ ታሪክና ቱ። ፈና አበውነ ሰምዑኒ ሌኩም። አዜ ሕነ፣ እለ ሕነ ለወዴናሃ መድረሰት እግል ኩሉ ትግባእ። ወልዓፉ ለለ፣ ህተ ኢኮ ሼኮስ። ህታተ። አይ። ያ ጀማዐት አልኬር፣ በስ ሕነ ክመ ዛይድ ቤለያ። አወል፣ አዜመ እምበል እለ ዐፍሽ እሊ፣ ዐፍሽ ለዛቤናሁ እበ ሰላዲነ ሀለ። ሀለ። ላኪን ስሩቅ እግል ኢልግባእ፣ ሐቴተ ክምስል እለ ዐፍሽ እሊ እተ አካነ እንደ አብጸሕናሃ፣ አይ። እግል ንትአከድ ምናቱ። በስ። አይ። ግሩም። ወሕፍዘት ናይ አሳር ሄኒ፣ ናይ ኦሮ ናይ ክልኦት እንደ ይገብእ፣ ናይ ኩሉ ምጅተማዕ ክምሰልተ፣ በስ ዳርሳም ህሌነ ወደሐንኩ። ግሩም። ኩሉ ውስጥ፣ ኩሉ ውስጥ ሸከሱ። አወል ሰልፍ አሰናይ ለዐፍሽ ይትሀየፋ ምኒነ። አልሐምዱሊላህ። ወእንቱመ ህኒ እት ኼር ቅቡላም ህሌኩም ከዐገብና ወከለጥና ትብሎ ህሌኩም። ወረቢ አማን ሊዳያ እንሻላ። ኢኮ ቀደም እላ አንሰማዕና። እንተ ለአርሃ ህዬ፣ ስርቅ አዜ ጋና ወቅሩብ አለባኒ። ወሕክምከ እተ ሐውከ ሓድጋም ህሌና። ቶም ለሐክመውካ ተባ ትትሐከም። ወደሐንካ ወሰላም። አነ ይኸው ርሔ ኖሸ ጁዝያ ህሌኮ። ምን ማል ውርስ እግልዬ ለትበጽሐኒ እገላ ሐውየ ሶምሖም ተሌኮ በስ። በስ። ግሩም። አወል ክመ አድም ቤለያ ሰናይ ለዐፍሽ ይታየፋ። ወእንቱመ በርዱ እኩይ ትብሎ ይህሌኩም አዜ። እኩይ ትብሎ ይህሌኩም። ደሐን ቱ ምሽክለት ይኩን። አዘ ለ2000 ለግለ ዕርቡን ሃይባመን ለዐልኩም ህተን ጀዛኩም ተን በስ። አዳም ያዕኒ እተ እለ ከልጥ ትነሽ ወትዕበ ኢጃዘ ምን ገብእ ኢልትሰያሕ። ሳምዑነ ህሌኩም? ወህተን ህዬ እግለ መትሐፍ ናይለ ሙዴርያትና እግሉ ሰዳይት እግል ልግበአ ለመትሐፍ እሉ እግል ንሀበን ቱ። ወአርሃ ህዬ ክመ አድም ለቤለያ ነፍሰ ልሓል ገድም ያዕኒ ህግያሁ ትሰሩ እሉ ደግም ህሌኩ። እንተ ሕክምከ ምስል ሐውከ ህለ። ታሪክነ ወነባሪነ ዝሕረትነ ሰበት ቱ፣ ኩልነ እብ ሕበር ንግበእ ከሌቡ።